ትረይም ወቅሩብ ነገኩም ቴሌቪዝዮን ኤረትርያ ታብዕ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ድሉይ ለሀለ አክባር እንቀድም እግልኩም። አክባር ለቀርእ እግልኩም መሐመድ ጅመ መሐመድ ዐመር አና። ከአሰልፍ ለዐባይ ርእሱ። ዲብ መቀልቀሎት ናይ ክልኩል ወክዶም ለአትመመው መዋጥኒን ዲብ በገ እግሎም ፈሐስ 24 ነፈር ኮሮና ቫይረስ ጸንሐቶም። ደም እንዴ ትበረዕና ለሔሰት ዐለም ንክለቅ እበ ትብል ስቅራት እድንያይት አምዕል መትበራዕ ደም ዘከረት። እት አቅሊም ጋሽ በርካ እብ ሸዐብ ቅዋት ድፋዕ ወብዕድ መሓብር ወጠን ለገብአ በራምጃት ሰዳይት ብድዓም ልተላሌ ህላ። ቻይና ማሌ ዲብ ቀበት ለሐልፈው ክልኦት ወሬሕ ለትወቀለ ቅያስ ሐማይም ሐዳይስ ኮሮና ቫይረስ ሰጀለት። ፈረንሳ ዕዉት ዲብ ትብል ለሸርሐቶ ጀርቤ ባላስቲክ ሚሳይል ምን ሳብማሪን ወዴት። ዲብ ቻይና ፒትሮል ዲብ በጽዐና ቦጥ እበ ሳደፈት ብቆት ነድ 19 ነፈር ሞተው። ሐብሬ ምን ውዛረት ዓፍየት። እት አዴበራ ምዴርየት ፎርቶ ሳዋ ዲብ በህሌት መቀልቀሎት ናይ ክልኩል ወክዶም ለአትመመው መዋጥኒን ማለ 13 ዩንዮ ዲብ በገአ እግሎም ፈሐስ 24 ነፈር ኮሮና ቫይረስ ክምሰል ጸንሐ ዲቦም ተሐበረ። እትሎም ክልኦት ወሬሕ እብ አዴበራ እስክ ሱዳን እብ ገበይ ጥልቀት ለአቅበለው፣ ከዲብ አዴበራ ለትከልከለው መዋጥኒን ዕልቦም 1370 ምኖም ለ117 ወክዶም እንዴ አትመመው፣ ለአሳርሐው ዲብ ገብኦ 1253 ለትወጅብ መታብዐት ግብእ እግሎም ሐቆለ ጸንሐት፣ እብ ዓመት ሐረከት ሸዐብ ምን ደውለት ዲብ ደውለት ምንመ ትመነዐት፣ 7158 እብ በሐር ወበር እብ ገበይ ጥልቀት ምን ሱዳን፣ ኢትዮጵያ፣ ጅቡቲ ወየመን ዲብ ዐዶም ለአቅበለው፣ 3235 ዲብ 47 መከልከሎት ህለው። እምበሊ እብ ሀምገም ወሀዶማይት ለገአ ፈሐስ፣ ክም ልሙድ ናይ ክልኩል ወክዶም ለአትመመው ዲብላ ልሳርሖ ዲብ ወክድ ፈሐስ ገብእ እግሎም። እት ኤረትርያ እብ ዓመት እብ ኮሮና ቫይረስ ለትጸበጠው ዕልቦም 65 ባጽሖም ህለው። 39 እበ ገአ እግሎም መራዕየት እንዴ ሐየው ለሳረው ዲብ ህለው፣ 26 ዲብ እስብዳልየት ህለው። እብ መናሰበት 14 ዩንዮ አምዕል መትበራዕ ደም፣ ደም እንዴ ትበረዕና ለሔሰት ዐለም ንክለቅ እበ ትብል ስቅራት፣ ሸቃለ ለትፈናተየ መአሰሳት ዲበ ክምሰልሁመ መሓብር ወአፍራድ ምን ዮም 10 እስክ ዮም 13 ዩንዮ እብ ምራዶም ደም በርዐው። እተ መደት ሰለስ አምዕል ለአተላለ መትበራዕ ደም፣ መሕበር መትበርዖት ደም ኤረትርያ ለነዘመዩ፣ ምን 37 መአሰሳት ወጠን ለመጽአው ሸቃለ፣ መጃምዕ ወዓይላት ለትነዘመው እተ ክምሰልሁመ አፍራድ ሻርኮ ዲብ ህለው፣ እብ ዓመት 189 ዐሺነት ደም ክምሰል ትበረዐው ባንከት ደም ኤረትርያ ተአምረት። እድንያይት አምዕል መትበራዕ ደም ለአርወሐት እግል ለአንግፎ፣ ደም ለልትበርዖ እግል ልትዐመዶ ወደም ብርዓም ለኢለአምሮ እግል ተአትፋቀድ፣ ክል ሰነት 14 ዩንዮ ክምሰል አምዕል አትፋዝዖት ለትትነሰእ አምዕል ዲብ ገብእ፣ ዮም ዓመት ዲብ ዐድነ ወእብ ደረጀት ዐለም እግል 17ይት ኢነተ ዘከረት። እት አቅሊም ጋሽ በርካ ዲብ ሒን ከረም እግል ልሳድፍ ለቀድር ወራር አንበጠ ባዶብ እግል ልትከረዕ ወልስረት እብ መዓወነት ውዛረት ሐርስ፣ እዳረት አቅሊም ወዲብ ምዴርያት ለሸቅየ ውሕዳት ቅዋት ድፋዕ ወወራታት መዳሊት ሰርግሎ ህለው። ዲብ እዳረት አቅሊም ጋሽ በርካ ሙዲር ዓም ፈሬዕ ሐርስ ወአርድ አሰይድ አቡበከር ዑስማን እግል ኤሪና ዲብ ሀበየ ሐብሬ፣ ለዲብ ግዋሬ ድወል ልጥሬ ለሀላ አንበጣ ምስል እንባተት ከረም ዲብ ዐድነ እግል ኢልምጸእ ፈረስ ሰበት ህሌት፣ ለሓለት እበ ተአደምዕ ገበይ እግል ትትጋባህ ውዛረት ሐርስ ለፈግረ በራምጃት መዳሊት እግል ልሰርገል፣ እዳረት አቅሊም ምስል ጀብሀት ምውዳቅ ጸሓይ እንዴ ተዓወነው ትከድም ክምሰል ህሌት አብርሀ። ክም ክፋል ናይለ በራምጃት ዲብ ምዴርየት ገሉጅ፣ ፎርቶ ሳዋ፣ ከርከበት፣ ሰልዓ፣ ሻምብቆ፣ ስነይ፣ ሙልቂ፣ ጋሽ ለዓል ንቃጥ መታብዐት እንዴ ተአሰሳ ዲብ ወራታት ለሸቁ ምን ሸዐብ ወዴሽ ለትፋግረው ምን ዮም 25 ማዮ እንዴ አንበተው ተእሂል ነስኦ ክምሰል ህለው ለሐብሬ ተፍህም። አስክ እለ እግል 2600 ነፈር ለተሀየበ ተእሂል ዲብ አህምየት ጣየኖት፣ ጠቢዐት አንበጣ ወአግቡይ ዳፍዖት ወራቀቦት፣ እተ ክምሰልሁመ አብሳር ርሸት ደወ ወአሳነዮት አላት ረሽ ለከምክም ቱ። እብ አሳስ እሊ ዲብ ንቃጥ ገሉጅ ሌጠ 1480 አላት አሳነዮት ዲብ ሽቅል ክምሰል ሀለ ተአመረ። ሓክም አቅሊም ጋሽ በርካ አሰይድ አብርሃ ጋርዛ ዲብ ዮም 12 ዩንዮ እብ ደረጀት ምዴርየት ዲብ ተኮምብያ ዲብ በገአት ዓደት ካቲመ ተእሂል ዲበ ሓለፈ ልእከት ጋብሆት አንበጣ እግል ጀሀት ሕኩመት አው እዳረት ሌጠ ለተርፍ ሰበት ኢኮን፣ ኩሉ ጀሃት ሙጅተማዕ፣ ጀሃት ሕኩመት ወመሓብር ወዴሽ ዶሮም ወመሻረከቶም እግል ለዓቡ እንዳ ትፋቀዳ፣ ለደርሰው ዲበ ልትሄብ ለሀለ ተእሂል ዶሮም ሜርሓይ እግል ለህሌ እግሉ ህዬ አትፋቀዳ። ሙዲር ምዴርየት ጋሽ ለዐለ ሰይድ ግዴ እስቲፋኖስ እብ ጀቱ፣ ለምዴርየት ምስል ኢትዮጵያ ለትትሓደድ ወሐርስ ከረም ፋይሕ ለገብእ ዲያ ሰበት ተ፣ እግል ልምጸእ ለቀድር አንበጣ እግል ትጋብህ፣ ኩለን እዳራት ደዋይሕ መዳሊተን እግል ሊደያ እንዳ አትፋቀዳ፣ ለእግል አንፋር ዴሽ ወሸዐብ ለተሄበ ተእሂል ዲብ ኩሉ ጀሃት ሙጅተማዕ እግል ልብጻሕ ልትከደም ክምሰል ሀለ አብርሃ። እት አቅሊም ጋሽ በርካ፣ እብ ሸዐብ ቅዋት ድፋዕ ወብዕድ መሓብር ወጠን ለገብእ በራምጃት ሰዳየት ግድዓን ወተበርዓት ረዘቆት ሰንዱቅ ኮቪድ 19 እብ ለትደቀበ መትነዛም ለአተላሌ ሀለ። እሊ ለከስስ ተቅሪር ሀለ እግልና ከታምም ጽበጡ ምን ዓሻ ዑስማን። እት አቅሊም ጋሽ በርካ፣ እብ ሸዐብ ቅዋት ድፋዕ ወብዕድ መሓብር ወጠን ለገብእ በራምጃት ሰዳይት ግድዓን ወተበርዓት ረዘቆት ሰንዱቅ ኮቪድ 19 እበ ትወቀለ መትነዛም ለአተላሌ ሀላ። እብ አሳስ ለበጽሐተነ ሐብሬ፣ ዲብ ምዴርየት ከርከበት ስካን እዳራት ደዋይሕ አግማይ 60 ረአስ ምን አጣል ወአባጌዕ፣ ሀረሬብ 70 ረአስ አጣል ወአባጌዕ፣ አካይዴ 40 ረአስ ምን አጣል ወአባጌዕ፣ ሀዋን 55 ረአስ ምን አጣል ወአባጌዕ፣ ለኮይብ 40 ረአስ ምን አጣል ወአባጌዕ፣ አታይ 40 ረአስ ምን አጣል ወአባጌዕ፣ ሐራናይት 28 ረአስ ምን አጣል ወአባጌዕ፣ አማላይት 72 ረአስ ምን አጣል ወአባጌዕ፣ ድርፋ 19 ረአስ ምን አጣል ወአባጌዕ፣ ፍልኮ 16 ረአስ ምን አጣል ወአባጌዕ፣ ክልኤ ዲብ እዳረት ደዋይሕ አግማይት ለህለያ ደገጊት ህዬ 115 ረአስ ምን አጣል ወአባጌዕ፣ እብ ዓመት 555 ረአስ ምን አጣል ወአባጌዕ ትበርዐው። እት ምዴርየት ሻምብቆ ህዬ ሸዐብ እዳረት ደዋይሕ ቢንቢና ለአፍገረዩ 10 ኩንታል እክል፣ 75 አልፍ ናቅፋ፣ እተ ክምሰልሁመ ክፈል ዴሽ 18 ለአትበርዐዩ 8 ኩንታል ሐሪጭ፣ 50 ኪሎ ስከር ወ50 ኪሎ ዐደስ ዲባ እዳረት ደዋይሕ እግል ለህለው ግድዓም ተሀየባ። እምበል እሊ ስካን እዳረት ደዋይሕ ዐምቦሪ 15 ኩንታል እክል፣ እዳረት ደዋይሕ ደንበ አስመረ 11 ኩንታል እክል ወ10 ረአስ ምን አጣል ወአባጌዕ፣ እዳረት ደዋይሕ እንዳ ረማዲ ህዬ 10 ኩንታል እክል እንዳ አፍገረው፣ ዲብ ክል እዳረት ደዋይሕ እግላ ህለው ግድዓም ትካፈላ። ሕድ እበ ሸብህ ዲብ ሽብህ መዲነት ሻምብቆ ለህለው ክልኦት ዌድየት ስን፣ ዲባ ሽብህ መዲነት እግል ለሀላ መርከዝ ክልኩል ለገብአ ሓጃት እስትህላክ በርዐው። እት እዳረት ምዴርየት ድጌ ህዬ ሰብ ጀራዲን እዳረት ደዋይሕ አፍሀምቦል 17 አልፍ ናቅፋ እንደ አፍገረው፣ ለዛቦ 12 ኩንታል እክል ዲበ ባካት እግል ለህለው ሕጉዛም ልትካፈል እት ሀላ፣ ዲበ እዳረት ደዋይሕ ለነብር በዐል ጣሑነት ህዬ እብልሃ እግል ግድዓም ክድመት ሀባ። ሓይሳም ወሓይሳት መጣበላትና፣ አደ እነ ተአከረት ለበጽሐተነ ሐዳስ ከበር ህሌት፣ ዲብ አዴበራ ክምሰልሁመ ዲብ መልቆ ዲበ ለሀላ መራክዝ መከልከሎት ናይ ክልኩል ወክዶም ለአትመመው መዋጥኒን፣ እት ዮም 14 እብ ለገአ እግሎም ፈሐስ 31 ምን እሎም እብ ኮሮና ቫይረስ ጽቡጣም ጸንሐው። ምን እሎም ለ30 እብ ገበይ ሱዳን ለአተው ዲብ መራክዝ መከልከሎት ለዐለው ዲብ ገብኦ፣ ኦሮ ምን እሎም ህዬኒ እብ ገበይ ኢትዮጵያ እት ሙልቂ ለአታቱ። እት ኤረትርየ ዕሙማይ እብ ኮሮና ቫይረስ ለአትጸበጠው መዋጥኒን አስክ ለ76 በጽሖ ዲብ ህለው፣ 39 ምን እሎም እብ ለገአ እግሎም መራዕየት ሕክምና እንዴ ሐየው ልሳርሖ ዲብ ህለው፣ 57 ምን እሎም ህዬ እት እስብዳልየት ልሳረው ህለው። ዲብ ዐዲ ጎምበሎ ምዴርየት ጋላ ነፍሐ እግል 434 ዓይላት ግድዓም እግል ክል ምኖም ከ1000 ናቅፋ ሰላዲ ልትሄብ ዲብ ሀላ፣ ሸዐብ ዐድ ረድዓ ለአፍገረዩ ዝያድ 45 አልፍ ናቅፋ እት ሕድ ለሸቤ ወቃይ ወዐላ። እምበል ዲብ ሰላድ ዐሮ በዐል መርከዝ ለውቀት TMT ዝያድ 18 አልፍ ናቅፋ፣ በዐል ፍርም ሰላድ ዐሮ 3 አልፍ ናቅፋ፣ በዐል መአሰሰት ብሎኬቲ ማይ ሰገን 14 አልፍ ናቅፋ፣ ጣሑነት ዐዲ ጎምበሎ 5 አልፍ ናቅፋ፣ መአሰሰት ኤሌክትሮኒክስ ዐዲ ጎምበሎ 5 አልፍ ናቅፋ፣ እብ ዓመት 45 አልፍ ናቅፋ እግል ነፍሱ ለሀደፍ በርዐዎም። ዲብ ምዴርየት ገጀረት እዳረት ደዋዬሕ ሐሊበት ለህለ ደካኪን ለትበረዐ 21 አልፍ ናቅፋ፣ ዲብ ጀርመን ለትነብር አሰይደ ገነት ገብረ ልኡል 3 አልፍ ናቅፋ፣ አሰይደ ኢለን ዑቅቢት እግል 1000 ናቅፋ፣ እተ ክምሰሌማ ስማ እግል ትሽረሕ ለኢሐዜት መዋጥነት 1000 ናቅፋ፣ እብ ዓመት 26 አልፍ ናቅፋ እግል 52 ዓይለት እብ እዳረት ለተሌለያ ዓይላት ለትሄብ ዲብ ሀላ፣ ዌድየት ስን ዐዲ ሻካ ለትበረዐው 4000 ናቅፋ ህዬ እብለ ገበይ እለ ትካፈላ። እብ ተውሳክ ዲብ ምዴርየት አርበዕተ አስመረ አሰይደ አልማዝ አርአያ ለትበረዐቱ 50 ኪሎ ሺሮ እግል ሕጉዛም ተሄባ። ዲብ ምዴርየት በሪቅ ህዬ ሸዐብ ዐሰግዶ እግል ሕጉዛም እክል ወዝያድ 3000 ናቅፋ ሰዳይት ወዳ። ሕሳም ወሐይሳት መጣብላትና ልግሉ ታብዕ ለዐልኩም አክባር ዐቱ። ሐቆ ለሐጫር መትዐደይት ዲብ አክባር ካርጅ መታብዐትኩም እንሴ። እት ቻይና ማለ 13 ዩንዮ ዲብ ቀበት ለሐልፈው ክልኦት ወሬሕ ለትወቀለ ቅያስ ሐማይም ሐዳይስ ኮሮና ቫይረስ ሰጀላ። ምነ ዲብ ሐቴ ምዕል ለሐመው 75 ነፈር ለ36 ዲብ መዲነት ቤጂንግ ክምሰልቶም ተቃሪር ዓፍየት ሐበረው። እት መዲነት ቤጂንግ ዲብ ሐቴ አምዕል ክልኤ ዐደድ ሐማይም ሐዳይስ ልትሰጀል ለሀላ ናይ ሰልፍ ክምሰልቱ ሀይአት ዓፍየት ዲብ ሸርሖ፣ ዲብ ሕማም ለትረአ ዲብ ድዋራት መዲነት ገብእ ለጸንሐ ወራታት እጅትማዕየት እብ ሐዲስ ክምሰል በጥረትመ አፍሀመ። እሊ ለሰጀለ ዐደድ ሐማይም ሐዳይስ ዲብ በዐድ ደጉስ ገሽለት ኮሮና ቫይረስ እብ ሐዲስ እግል ኢልሳድፍ ለለአፍሪ ክምሰልቱመ ለትሐበር። እት ቻይና እብ ኮሮና ቫይረስ እብ ዓመት ዝያድ 83 ነፈር ለሐሞ ዲብ ሀለው ዝያድ 4600 ህዬ ሞተው። እሊ ክእኒ ዲብ እንቱ ዲብ ብራዚል ዲብ ሐቴ አምዕል ዝያድ 22000 ነፈር ሰበት ጸበጠው፣ ዓም ብዝሔ ለሐመው ዝያድ 851000 ለሞተው ህዬ ዝያድ 43000 ባጽሕ ህላ። እብ ደረጀት እዲነ እብ ኮሮና ቫይረስ ለሞተው ዝያድ 434000 ለሐመው ህዬ ሐድ 8 ሚልዮን ተዐሮረ። ፈረንሳ ዲብ ዮም 13 ዩንዮ ዕዉት ዲብ ትብል ለሸርሐቱ ጀርቤ ባላስቲክ ሚሳይል ምን ሳብማሪን ወዴት። እሊ ዲብ ቅብለት ምሒጥ አትላንቲክ ለትጀረበ ሚሳይል አስክ 10000 ኪሎ ሜትር እግል ሊጊስ ክምሰል ቀድር ሀይአት ድፋዕ ፈረንሳ ሸርሐው። ለጀርቤ ዲብ አደቀቦት መቅደረት ዐስከርየት ፈረንሳ ዶር ሰኒ እግል ለህሌ እግሉ ምንመ ቀድር፣ እት ፍንጌ ድቁባት ድወል ክሉቅ ለሀላ ጅግራ ዝቤ ወጠወሮት አስልሐት እስትራተጂ እግል ለዓቤ ክምሰል ቀድርመ ህዬ ተሐበረ። ለድወል ዲብ ሐልፈ ሰነት እግል መሊክ አስልሐት ነወዊ እብ ዓመት 73 ሚልዮን ዶላር ክምሰል አፍገረያ ተቃሪር ዲብ ለሐብሮ፣ ለ10 ሚልዮን ምን እሊ ናይ አሜሪካ ክምሰልቱ ህዬ ልትሀደግ። እብ ቀድየት መሊክ አስልሐት ምስል ሩስያ ትትዐካረር ለህሌት አሜሪካ፣ ዲብ ሐልፈ ወክድ ቅሩብ ምን ሸፋገት ክርን ወለዐል እግል ልትሞጠዕ ለቀድር ሚሳይል ክምሰል ጀረበትመ ልትዘከር። ሩስያመ ዲብ ሐልፈ 10 ሰነት ዝያድ ዕጹፍ ሸፋገት ክርን ለልትሞጠዕ ሚሳይል ጥዉር ክምሰል ጀረበት ልትዘከር። አሜሪካ ወሩስያ አፍረዮት ሚሳይል መሳፋት ምግባይ ዲብ ሰነት 1987 ለፈረመያ እተ እትፋቅየት ዲብ ሐልፈ ሰነት ክምሰል ከይደት ተቃሪር ለአክዶ። እት ፍንጌ ድወል ትትረአ ለህሌት ጅግራ ዝቤ ወጠወሮት አስልሐት እድንያይ ፈርሀት አምን እግል ትሰብብ ክምሰል ቀድር ሰብ መቅደረት ለሐዝሮ። ማሌ 13 ዩንዮ ዲብ ቻይና ብትሮል ዲብ ጸዐና ቦጥ እበ ሳደፈት ብቆት መትፈጃር ምን ለውሕድ 19 ነፈር ክምሰል ሞተው ዔማታት አክባር ሸርሐየ። እብ ሰብላ ዲብ ግብለት ምፍጋር ጸሓይ ቻይና ለሳደፈ ብቆት ድምዓም ለብእቶም ሐድ 190 ነፈር ጅርሓም ሰበት ዐለው፣ ብዝሓም ማይቲን እግል አው ዕልብ ማይቲን እግል ሊዚድ ክምሰል ቀድር ሰብ መቅደረት ዓፍየት ለዐድ ለሐብሮ ዐለው። እብ መትፈጃር ለጀረ ነድ ደማር ክምሰል ሰብብ እብ ዕንታቶም ለረአው ጀሃት፣ ሰብለ ብቆት እግል ልጠመር ተሕቂቃት ገብእ ክምሰል ሀላ ሀይአት አምን ቻይና ለሀድጎ። ሓይሳም ወሓይሳት መጣበላትና ቀደም አክባርና እንገፍል እንደ ተአከረት መጽአተና ከበር እግል እትገምግልኩም እብ አዴ በራ ክምሰል ዮመ እም ምልቀይ ዲባ ልትረከብ መራክዝ መከልከሎት ናይ ምክድ መከልከሎት ወክዶም ለአትመመ መዋጥኒን ዲብ ዮም 14 እብ አግሎም ፈሐስ ወመርመራ 31 ምኖም እብ ኮሮና ጽቡጣም ጸንሐው። እሎም ለ30 እብ ገበይ ሱዳን ለመጽአው ወዲብ አዴበራ ለአተው ዲብ ገብኦ ለዎሮ ምኖም ህዬ ምን ኢትዮጵያ እብ ገበይ ምልቂ ለአታቱ። ዲብ ኤረትርያ ዕሙማይ ዕልብ እብ ኮሮና ቫይረስ ለጸበጠው መዋጥኒን አስክ እለ 96 በጽሕ ዲብ ሀላ ለ39 ምን እሎም ለከፌ ወራታት ዓፍየት ወመታብዐት ሐቆ ለገአት እግሎም እንደ ሐየው ለአቀብሎ ዲብ ሀለው 59 ምን እሎም ህዬ ዲብ እስብዳልየት መራዐት ገብእ እግሎም ህሌት። ሓይሳም ወሓይሳት መጣብላትና ለእግል ዮም ምሴት ዱሉይ ዐለ አክባር ዲላ ታማ። ሰላመት ንትርኤ።